ပထမတပုဒ်မွေး။ အမုဲင် 3 ကရိုꩻနဝ်ꩻ ဘဝသံသရာတာႏ ယံဖေႏနေး အချမ်ꩻသာႏတဲင်တွော့ꩻ နီကအီႏတွိုႏလွေꩻဒါႏ ခွငါသွူနဝ်ꩻ ယံဖေႏနေး ကထွာဒါႏ လိုꩻတဲ့ လိုꩻထူ လိုꩻတဲ့ လိုꩻမျတ် ပစ္စေဥစ္စာ ဖေႏနေးကလွိုင်ꩻအာ လူႏတာႏ တန်တာႏ ကရိုꩻနဝ်ꩻတဲ့ လူႏတာႏတန်တာႏ ကရိုꩻနဝ်ꩻ လူႏပုဂ္ဂိုလ်ရဟန်ꩻနဝ်ꩻ အဝ်ႏတစ ကလူႏဒါႏ ကထောက်ပံ့ဒါႏ သွခွကုဝေးဖုံႏနဝ်ꩻတဲ့ အဝ်ႏတစနဝ်ꩻ နဝ်ꩻတဲ့ ပထမတပုဒ်မွေး။ အပွိုင် 4 ကရိုꩻနဝ်ꩻ တမုဲင်နယ်တဲင် အပွိုင် 4 ကရိုꩻနဝ်ꩻ နီမိဉ်ႏဖြား တနီꩻခါ စူဗာႏနဝ်ꩻ အပွိုင် 4 ကရိုꩻနဝ်ꩻ စူသေခါတဲ့ စူသေခါ အွဉ်ႏအဝ်ႏသေခါသွူနဝ်ꩻ ကမုၼ်ကိုသီး မတ်တောင်သေခါနဝ်ꩻ ပစ္စေဥစ္စာ နီမိဉ်ႏလꩻလွေꩻသွူနဝ်ꩻ အွဉ်ႏဗာႏအီႏပွိုင်တဲ့ နဝ်ꩻ ပွိုင်မျတ်ဖြာꩻဟောသေခါ ပဉ္စလက္ခဏဇာတ် တော်ကိုသွူနဝ်ꩻ။ အပွိုင် 4 ပွိုင်ကရိုꩻနဝ်ꩻ ဗွေႏစင်ꩻအီႏဒေါ့ꩻထဲင်းနဝ်ꩻ ဖေႏနေးကမတ်တောင်တဲင်တွော့ꩻ အမုဲင် 1 ကရိုꩻနဝ်ꩻ အံႏတာႏ အွက်တာႏ သွံဆောင်တာႏ မိဉ်ႏဖြားတာႏ တနီꩻခါ ယံဖေႏနေး ကကွီဗာႏမွိုန်းဝင်ꩻထျꩻ ဖေႏနေးကငါဗာႏမွိုန်းဝင်ꩻထျꩻနဝ်ꩻ သင်ပူမာꩻခန်း နီမိဉ်ႏသီပဉ်စွော့ဒါႏ ကရိုꩻနဝ်ꩻတဲင်တွော့ꩻ နီဥစ္စာယိုနဝ်ꩻ ဖေႏနေးကအဝ်ႏထွူနဝ်ꩻ ဖူးဝေးသွခွဖုံႏတဲ့ ဖေႏနေးကခိုလျားဗာႏမွိုန်း ဖေႏနေးကထူငါဗာႏမွိုန်းဝင်ꩻသွူနဝ်ꩻ။ နဝ်ꩻနဝ်ꩻ အံႏတာႏ အွက်တာႏ သွံဆောင်တာႏနဝ်ꩻတဲ့ အွဉ်ႏဗာႏတပွိုင်။ အပွိုင် 2 ကရိုꩻနဝ်ꩻ နီအီႏမာꩻယင်း အနီအရန်ꩻတာႏနဝ်ꩻတဲ့ အွဉ်ႏဗာႏတပွိုင်။ အပွိုင် 3 ကရိုꩻနဝ်ꩻ ဘဝငါသံသရာအတာႏ ကုသိုလ် ဖေႏနေးကလꩻတဲင်တွော့ꩻ လူႏတာႏ တန်တာႏ ထောက်ပံ့အီႏဖူးဝေးတာႏနဝ်ꩻတဲ့ အွဉ်ႏဗာႏတပွိုင်နဝ်ꩻ။ အပွိုင် 4 ကရိုꩻနဝ်ꩻ စူဗာႏသွူနဝ်ꩻ နီကလꩻလွေꩻနဝ်ꩻ ပစ္စေဥစ္စာနဝ်ꩻ အွဉ်ႏစူသေခါဗာႏနဝ်ꩻတဲ့ မာꩻဗာႏတပွိုင်နေနေ။ ကွပ်ပွိုးနဝ်ꩻမꩻ ဗွေႏစင်ꩻအီႏချုတ်ယင်းတရာꩻနဝ်ꩻ ဟန်ႏတနီꩻ ဗွေႏစင်ꩻဟော်ꩻဖေႏဒါႏ ကျိုꩻတက်ကြေꩻကွာအီႏတာႏ မဲ့ကျိုꩻဗာႏ သမ္ပဒါတရာꩻလစ်ꩻပါꩻ ကရိုꩻနဝ်ꩻ အမုဲင် 1 ကရိုꩻနဝ်ꩻ ကျိုꩻစာꩻ သောင်းသာ ဝီရိယအဝ်ႏဗာႏတဲ့ ဝီရိယအဝ်ႏဗာႏ ကရိုꩻနဝ်ꩻတဲ့ အနေမဲဉ်ႏဗာႏ စနစ်မဲဉ်ႏဗာႏ အခိန်ႏတဲ့မဲဉ်ႏဗာႏ စတညာႏနဝ်ꩻ။ အမုဲင် 2 ကရိုꩻနဝ်ꩻ နီလꩻလွေꩻနဝ်ꩻ ပစ္စေဥစ္စာယိုနဝ်ꩻတဲ့ သောင်းလျှောက်ဗာႏ သောင်းလျှောက်ဗာႏဟဝ်ဟဝ် ထာꩻမာꩻလွို ထာꩻမာꩻပိုဝ်း ကရိုꩻနဝ်ꩻတဲ့ ချောက်ဗာႏသွူနဝ်ꩻ ကချောင်နင်ꩻသမျနဝ်ꩻတဲ့ ချောင်ဗာႏ။ အမုဲင် 3 ကရိုꩻနဝ်ꩻ မာꩻကြေꩻကွာလွေꩻ ကရိုꩻနဝ်ꩻတဲ့ ထိုမ်ႏဗာႏဆွေဟဝ် သွခွဟဝ်တဲ့။ အမုဲင် 4 ကရိုꩻနဝ်ꩻ နီကလꩻလွေꩻနဝ်ꩻ ပစ္စေဥစ္စာ ရတနာရန်ခံယိုနဝ်ꩻ မျှမျှတတ သွံဆောင်ဗာႏ အွဉ်ႏဗာႏအီႏပွိုင် စတညာႏနဝ်ꩻ။ ဟန်ႏတနီꩻ နီကမုၼ်ကိုသီး ထီဟန်ႏဆွေရာ ထီဟန်ႏဆွေရာ ပါတွမ်ႏသွခွဖူးဝေးအမျာ ကလောင်ꩻဗာႏ သောင်ꩻပြူ ကလူႏဗာႏ ဒဲဉ်ဗွာ ကမာꩻထွာဗာႏ အာဟာရဒါန ဟန်ႏတနီꩻယိုနဝ်ꩻ အကျိုꩻအနန္တော အနန္တ အာယု ဝဏ္ဏ သုခ ဗလ ပဋိဘာန စတညာႏ ကလူႏဗာႏဒါႏထီ ဟန်ႏတနီꩻယိုနဝ်ꩻတဲင် သတ်ထိုယောင်ယံ ချမ်ꩻသာႏတန် အာသန် လွိုင်ꩻပညာ ကြောင်းသျင်ႏတန်တဲ ဝိလဲပျော်စော်ဗာႏ ထီလွတ်အမ လွိုင်ꩻသွခွ သုခ ထွိုင်ႏမွိုင် ချမ်ꩻသာႏပျိုင် ဆီပွိုင်ကျိုꩻလꩻဗာႏ စတညာႏ ထီကျိုꩻတရာꩻလစ်ꩻပါꩻ ကရိုꩻနဝ်ꩻတဲ့ ဟန်ႏတနီꩻယိုနဝ်ꩻ နီနဂါးမုၼ်ကိုသီး အီႏလꩻဗာႏ အီႏကောင်ꩻချာဗာႏ ကွပ်ပွိုးနဝ်ꩻမꩻ အဆုဲင်ꩻသွတ်ꩻအနေ ဗွေႏစင်ꩻဆုတောင်ꩻမင်္ဂလာနင်ꩻဖေႏ နဂါးမုၼ်ကိုအပေါင်း သူတော်ကောင်းသီး ပဵုနယ်တရာꩻနာꩻ ပရိသတ်လိုꩻထင်ႏလၢႆ ယိုနဝ်ꩻနယ်တရာꩻ အဆုဲင်ꩻတရာꩻ ထမေန ဗွေႏစင်ꩻဗွောင်ကျားကဟောထန် အဝ်ႏကျံႏကန်ဒီကိုလွဉ် ခုင်ꩻကသွဉ်သွဉ်နဝ်ꩻတဲင် ထီဗာႏ ခုင်ꩻဘဝငါ တမိဉ်ႏသံကြောင် ရုပ်ယိုတမ်ယွင် မိဉ်ႏသံသေ ယိုနဝ်ꩻ ယံတနေကလဲဉ်းငါကီ ဝါတိင်သာ ဒေဝနဝ်ꩻ တနင်ꩻခမ်း ဒမ်ႏစဝ်ဟင်နနု။ အဘိဝါဒနသီလိဿ နိစ္စံ ဝုဍ္ဎာပစာယိနော စတ္တာရော ဓမ္မာ ဝဍ္ဎန္တိ အာယု ဝဏ္ဏော သုခံ ဗလံ။ ဗုဒ္ဓသာသနာ စိရံ တိဋ္ဌတု၊ ဗုဒ္ဓသာသနာ စိရံ တိဋ္ဌတု၊ ဗုဒ္ဓသာသနာ စိရံ တိဋ္ဌတု။ သာဓု သာဓု သာဓု။ အံႏဒဲဉ်ဖုံႏကမုဲင်ꩻမီးတဲ့ လွေꩻလောင်ꩻသဲင်ꩻပငါပရာꩻနဝ်ꩻ လွိုအာအီႏ ကျောင်ꩻမုဲင်ꩻ အံႏဟာဒဲဉ် လွိုတဒါႏ။